ହାଏ, ନମସ୍କାର, ଜୟ ମା ସମଲେଇ। ତ ଆଜି ଏଇଠୁ ଆମେ ଆମର୍ ରମେଇ ହାଇସ୍କୁଲ ବହୁତ ବରଷ ପରେ କ୍ଲାସରୁମ୍ ମାନେ ବୁଲି ଆସିଛୁଁ। ହାଇସ୍କୁଲକେ ତ ଆସୁଁ, ଲେକିନ୍ ବାଟୁ ପଲେଇ ଯାଉଁ ଆସିକରି। ତ ଆଜି ଫଙ୍କସନ୍ ଚାଲିଛେ ତ ଟାଇମ୍ ମିଲଲା ଆସବାର୍ କେ, ତ ପଲେଇ ଆଇଛୁଁ। ଆରୁ କ୍ଲାସରୁମ୍ ମାନେ ଟିକେ ବୁଲବାର୍ କେ ମନ୍ ଲାଗଲା ତ ବୁଲି ଆଇଛୁଁ। ଆରୁ ବହୁତ ୟାଦ ଆସୁଛେ ୟାର, ନାଇଁ କେଁ ପାନ? ହଁ। କେନ ବସୁଥିନା ସୋର୍ କର ତ ଟିକେ। ବହୁତ ମିସ୍ ଲାଗୁଛେ ସ୍କୁଲ କେ। ବହୁତ ମିସ୍ ଲାଗୁଛେ। ତ ପହେଲା ଯିମା, ଆଉ ଯେନ ଆମେ 7 କ୍ଲାସ୍ ପଢ଼ଲା ବେଲେ ବସୁଥିଲୁ, 7 କ୍ଲାସ୍ ନି? ହଁ, 7। 7 କ୍ଲାସ୍ ପଢ଼ଲା ବେଲେ ଯେନ ବସୁଥିଲୁ ଆମର୍ ଏ ସେକ୍ସନ୍ ବାଲେ, ତ ସେ ହଲ୍ ଟିକେ ଦେଖମା କେନ୍ତା ଥିଲା ଯେ ଖତରା, ଏବେ କେନ୍ତା ହେଇଛେ ଯେ, ବହୁତ ଚେଞ୍ଜ। ଦେଖିପାରୁଥିବ, ସ୍ମାର୍ଟ ଷ୍ଟଡି ରୁମ୍ ଯେନ୍ ବୋଲସନ୍ ଯେ ପୁରା ଖତରନାକ ବନେଇ ଦେଇଛନ୍ ଆମର୍ ରମେଇ ହାଇସ୍କୁଲ କେ। ବେଞ୍ଚ ମାନେ ଆମେ ଦେଖ, ଆମର ଗୁଟେ ଦିନ ଥିଲା ଯେ ଆମେ ତଲା ବସିକରି କ୍ଲାସ୍ କରୁଥିଲୁ, ହେଲା। ଇହାଦେ ବେଞ୍ଚ ଦେଖ, ବେଞ୍ଚ, ଓ ମାଇ ଗଡ୍, ପୁରା ଦିଲ୍ ଖୁସ୍ ହେସି, ଲେକିନ୍ ଖରାପ ବି ଲାଗ୍ସି କି ଆମର୍ ବେଲେ କାଏଁ ଏତେ ହେଇ ନି ପାରଲା ବୋଲିକରି। ଫିର୍ ବି ବହୁତ ଭଲ୍ ଲାଗ୍ସି। ଏଟା ବ୍ଲାକ୍ ବୋର୍ଡ ଦେଖି ପାରୁଥିବ। ଛୁଆମାନେ ବି, ଓ ମାଇ ଗଡ୍, ହେ ପ୍ରଭୁ। ତ ଏନା ମୋର୍ ଭାଇମାନେ, ଯେନ୍ ମାନେ ଇହାଦେ ବର୍ତ୍ତମାନ ପଢୁଛନ୍ ଆମର୍ ସ୍କୁଲରେ, କ୍ରିଷ୍ଣା ଭାଇ, ପୁରା ବହୁତ ଭଲସେ ଜାନିଛେ। ଆମେ ସାଙ୍ଗେ କ୍ରିକେଟ ବି ଖେଲୁଁ ସବୁ। ଏଟା ଭାଇମାନେ, ୟାଙ୍କର ନାଁ ମାନେ ତ ନାଇଁ ଜାନି, ଫିର୍ ବି କେନ୍ତା ଚାଲିଛେ ପଢ଼ାପଢ଼ି? ନଚାଟା ଗାବି ହେବା। ତ ଭ୍ଲଗ୍‌ରେ ଲାଗିକରି ତ ଆଉ ଦେଖୁ ତ, ଦେଖମା ଆଗକୁ କାଣା ହେବା, ଯେତେବେଲେ ଲୋକ୍ ରହୁଛନ୍ ଦେଖେ ଦଉଛନ୍ ଭିଡ଼ିଓ, ହେଲା। ତ ଆଉ କ୍ଲାସରୁମ୍ ମାନେ ଟିକେ ଯାଇକରି ବୁଲି ଦେମା ଯୋ। ତ 7 କ୍ଲାସ୍ ପଢ଼ଲା ବେଲେ ଯେନ ପଢୁଥିଲୁ ସେ କ୍ଲାସରୁମ୍ ତ ଦେଖିଥିନି। ତାରପରେ ଇନ କେତେ ପଢ଼ଲା ବେଲେ ପଢୁଥିଲୁ ରେ? ସପ୍ତମ, ଏଟା 7 କ୍ଲାସ୍ ରେ। ଏଟା 7 କ୍ଲାସ୍ ରେ। ଇନ 7 କ୍ଲାସ୍‌ର ବି ସେକ୍ସନ୍ ବାଲେ ବସୁଥିଲେ, ବି ସେକ୍ସନ୍ ବାଲେ। ଆଉ ଆମେ 6 ପଢ଼ଲା ବେଲେ ଇ ହଲ୍‌ରେ ବସୁଥିଲୁ, ତଲେ ବସୁଥିଲୁ। ଇନ 6 ପଢ଼ଲା ବେଲେ ବସୁଥିଲୁ। ଇନ 6 କ୍ଲାସ୍‌ରେ ବସୁଥିଲୁ, ଦେଖିପାରୁଥିବ। ତଲେ ବସୁଥିଲୁ ଆମେ ଏଇ ଜାଗାରେ। ଦରି ପାରିକରି ବସୁଥିଲୁ, ଲାଷ୍ଟ ଜାଗା ନି ମିଲୁଥିଲେ ଯେ ତଲେ ବି ବସୁଥିଲୁ। ବହୁତ ପ୍ୟାର, ବହୁତ ପ୍ୟାର, ପୁରା ବହୁତ ପ୍ୟାର ଦେଇଛେ, ବୋଲେ ବହୁତ ପ୍ୟାର ଦେଇଛେ ଆମକୁ ରମେଇ ହାଇସ୍କୁଲ, ଆଉ ବହୁତ ମାଡ଼ ବି ଦେଇଛେ, ଧୁମ୍ ମାଡ଼ ଖାଇଛୁ। ତ ଯୋଉ ଦେଖମା, ବାକି କ୍ଲାସରୁମ୍ ମାନେ ତ ବନ୍ଦ ଅଛେ। ଇନ କମ୍ପ୍ୟୁଟର ହଲ୍ ଥିଲା, ଲାଇବ୍ରେରୀ, ଲାଇବ୍ରେରୀ। କେନ୍ଟା, କାଣା, କାଣା? ଇନକେ ଚଢ଼ ତ, ଇନକେ ଚଢ଼, ତୁଇ ଛୋଟ ହେଇଯାଉଛୁ। ଚଢ଼। ହଁ। ହଁ, ଇଟା ଲାଇବ୍ରେରୀ ହେ, ଲେକିନ୍ ଆମେ ପଢ଼ଲା ବେଲେ ଇ ହଲ୍ ବନ୍ଦ ଥିଲା। ନେ ରେ, ନେ। ଚୁପ୍ ରେ। ଆମେ ପଢ଼ଲା ବେଲେ ଇ ହଲ୍ ବନ୍ଦ ଥିଲା। ତାଲା ଦିଆ ହେଇକରି ପୁରା 4-5 ବରଷ ବନ୍ଦ ଥିଲା ଯେ ଆମେ ଭୂତ ଭୂତା ବାହାରସି କାଁ ବୋଲିକରି କିଏ ଯୋଉ ବି ନି ଦେଇ ଭିତରକେ। ପୁରା ବନ୍ଦ ଥିଲା ଇନ। ଯେ ଲାଷ୍ଟ ଆମେ ମେଟ୍ରିକ୍ ପଢ଼ଲା ବେଲେ ଖାଲି ଡ୍ୟାନ୍ସ କ୍ଲାସ୍ କରବାର୍ ଲାଗି ଖୁଲା ହେଇଥିଲା ଥରେ। ଆମେ ଦେଖି ଯାଏସୁଁ ବେଲେ କାଣା କାଣା ଥିଲା, ଲୁକେଇଛନ୍ କେଁ ହାଇସ୍କୁଲ ବାଲେ, ଖଜାନା ଫଜାନା ରଖିଛନ୍ କାଁ ବୋଲୁଛନ୍। ଯେନ୍ ଦେଖାସନ୍ ଯେ ଆଉ ଇନ ବସୁଥିଲେ ଆମର୍ 10 କ୍ଲାସ୍‌ର ବି ସେକ୍ସନ୍ ବାଲେ। କେନ ବସୁଥିଲେ ରେ? 10B ଇଟା। 10B। ଏ ଏଟାରେ ବହୁତ ଡେଭଲପ୍ କରିଦେଲେ ନ। ଯେନ୍ତା ସେନ୍ତା ଅଛେ। ଇଟା ଯେନ୍ତା କି ସେନ୍ତା ଅଛେ, ଇନ 10B ବାଲେ ବସୁଥିଲେ। ଆଉ କମ୍ ପିଲା ଥିଲେ ତ ବସୁଥିଲେ ବହୁତ। ଆମେ ପଢ଼ଲା ବେଲେ ଯେନ୍ ଟିଚର୍ ମାନେ ଥିଲେ, କେତେ ଜଣ ଟ୍ରାନ୍ସଫର୍ ହେଇଗଲେନ ଅଲଗା ଜାଗାକେ, ଆଉ କେତେ ଜଣ ରିଟାୟାର୍ଡ ହେଇଗଲେନ, ଆଉ ଗୁଟେ ଦୁଇଟା ସାର୍ ସାୟଦ୍ ଏକ୍ସପାୟାର ବି ହେଇଗଲେନ। ତ ବହୁତ ସୋର୍ ଲାଗ୍ସନ୍। କାଣା ଦେଖାବୁ? ସାଇନ୍ସ ଲ୍ୟାବ୍ ଦେଖାବୁ ତୁଇ? ଓ ମାଇ ଗଡ୍, ସାଇନ୍ସ ଲ୍ୟାବ୍ ଦେଖାବା ପରେ। ସାଇନ୍ସ ଲ୍ୟାବ୍, ସାଇନ୍ସ ଲ୍ୟାବ୍ ଦେଖାବା ପରେ। ଇନ ଆମର 10A ବାଲା ବସିଛନ୍। କେତେ ପଢ଼ୁଛୁ ତୁଇ? ଷଷ୍ଠ ପଢ଼ୁଛୁ? ତୋର୍ ନାଁ କାଣା? କାଣା? ମନୋଜ। ଭାଇର୍ ନାଁ ମନୋଜ ପରେ। କେନ୍ ପଡ଼ାର? ଟିକପାଲିର ପରେ, ଟିକପାଲିର ମୋର୍ ଭାଇ। ଛୁଆମାନଙ୍କର ଦେଖୁ ପାରୁଥିବ ଔଷଧ। ଓ ମାଇ ଗଡ୍। ଛୁଆମାନଙ୍କର ଔଷଧ। ଆମେ ଡାନ୍ସ। ସମ୍ବଲପୁରୀ ସଙ୍ଗରେ। ସମ୍ବଲପୁରୀ ସଙ୍ଗରେ। ଓ ମାଇ ଗଡ୍, ପ୍ରାଇଜ୍ ଆନବ ନା ସେ ଜଲଦି। ମୋର ପ୍ରାଇଜ୍ ଉପରେ ଅଛେ। ଏକ ନମ୍ବର। 7 କ୍ଲାସ୍। ଇନେ ସବ୍ ସିଆଡ଼ୁ ମାନେ ପଢ଼ସନ୍। ये वो आगे गाते हैं। ଭୂତ ବଙ୍ଗଲା। Yes, bro. Yeah, bro. YouTube channel ଖୁଲି ଚଲେ। ହଲ୍ ମାନେ ବନ୍ଦ ଅଛେ ରେ। ଇଟା ଆମର କ୍ଲାସ୍, 8 କ୍ଲାସ୍ ବାଲେ ଏଇଟା ବସଛନ୍ ରେ। ହାଇସ୍କୁଲ ବାଲେ ଖାଇବାର ସୁବିଧା କରିଛନ୍ ଯେ ପୁରା ମାଲିଆ ମାଲିଆ ଟେକି ଦଉଛନ୍ ନ ଦୁଇପଟ। ଯାହା ଖାଇ ପାର ବୋଲଛନ୍। ଆକ୍ଚୁଆଲି ମତଲବ ଖାଇବାର ଭିତରେ ଇଚ୍ଛା ନାଇଁ, ଜୁନିୟର ମାନେ ମୋର୍ ଖାଇବାର ଇଚ୍ଛା ନାଇଁ, ମୁରା ତ ଥିଲେ, ଜୁନିୟର ମାନେ କହିଲେ ଦାଦା ଖାଇଦିଅ ବୋଲିକରି, ଆରୁ ସାର୍ ମ୍ୟାଡ଼ାମ୍ ମାନେ ବି କହିଲେ ଆଇଛ ତ ଖାଇଦିଅ, ଆର୍ ଟିକେ ଆଗରୁ ହେଇଥିତ କି ନାଇଁ ବୋଲିଥିଲେ। ତ ଭୁକା ସୁସାଟା ମନା ହୋ, କାଣା କହେମି ମୋର୍ କଥା ବେଲେ ସବୁ ଖାଇ ଦେଇଛନ୍, ଏଇଟା ଗୁରକୁଟା ଖାଇ ଦେଇଛନ୍। ଦେଖିପାରୁଥିବ। ଓହୋ, ଓ ମାଇ ଗଡ୍। ତ ଆମେ ଡ୍ୟାନ୍ସ ଦେଖୁଥିନୁ, ଏଇଟା ପୁରା ଦେଖିପାରୁଥିବ ଭାଇମାନକୁ ଷ୍ଟେଜରେ ଥିଲେ, ଅଧା ନାଚିଥିଲେ ଆରୁ ଜେନେରେଟର, ଜାଣା ବି ହଉ ସେଟା, XYZ, ଜେନେରେଟରର ପେଟ୍ରୋଲ ସରିଗଲା। ତ ପେଟ୍ରୋଲ କି ଡିଜେଲ ଜାଣା ବି ହଉ, ତେଲ ସରିଗଲା। ଅଧାରେ ଡ୍ୟାନ୍ସକେ ଅଟକେଇ ଦେଇଛନ୍ ଆର୍ ଏନେ ବସେଇ କରି ରଖିଦେଇଛନ୍। ଦେଖିପାରୁଥିବ କେତେ ଗୁଲଗୁଲା ହେଇକରି ବସିଛନ୍ ଏଇଟା। ବହୁତ ଗୁଲଗୁଲା। ଆକ୍ଚୁଆଲି ଇଗିନି ମେଲା ଖାଇବା ଲାଗି ଭୋକ୍ କରୁଥିଲା ଆକ୍ଚୁଆଲି ତାକେ। ବେଲେ ଇ ଯୋଉ ସ୍କୁଲକେ ଯିମୁ ଆର୍ ଖାଇବା ଲାଗି। ବେଲେ ଖାଇ ହେଇଥିଲା, ହେଲା। କିଏ କହେଲା ଯେ ନି ପଚରା ମାଗେ? ହେଲା। ମତେ କହେଲା। ଧୋକେବାଜି ହେଇଛେ। ଆମର ଫଟୋ କିଛି କିଏ ଖାଇଲା ଦେଖେଇଦେମି ର ଫଟୋ। ଦେଖେଇଦେମି ହେଲା ଭିଡିଓ କିଏ ଖାଇଛେ ଯେ ଭୁକା ସୁସା ଲେଖାନ୍ ଆସିକରି ଖାଇଛେ। ଆଉ ଭାଇ ଭଲ ଅଛୁ? ଓ ମାଇ ଗଡ୍। ମୋର୍ ଭାଇ ପୁରା ନାଚବା। ଦେଖ, ଏ ଦେ, ଦେ। ଏ ଦେ, ଏ ଦେ। ଝାଡ଼ା ଯିମି ବସି। ମହାନ ଗୁଲଗୁଲା ଏ, ବିଚିରେ ଷ୍ଟେଜ୍ ତରାରେ ଅଟକିଛନ୍, କେତେବେଲେ ପେଟ୍ରୋଲ, ତେଲ, ଡିଜେଲ ଆନବେ ଯେ, ନି ହେଲା କଥା ମାନେ କେନ୍ତା କହେସୁ ରେ? ଫାଲତୁ। ବେକାର କଥା। ଏ ନବୀନର କଥା ନି ଶୁନବ, କାନ ଚୁଟି ଦିଅ। ମୋର୍ ଭଞ୍ଜା ଦେଖ, କେ ନଥିଲା ଯେ ପ୍ରକଟ ହେଇଗଲା। ମେଛା ଏବେ ବାହାରିଛେ, ବହୁତ ସୁତର ବାହାରୁଛେ, ରିସେଣ୍ଟଲି ମେଛା। ଦେଖେ କେନ୍ତା ଜୁଗିଛନ୍ ଯେ। ଏତେ ନ ପିଲା, ଆର୍ ବହୁତ ପିଲା ବାକି ରହିଯାଇଛନ୍। ତ ଇହାଦେ ଆମର ରମା ସ୍କୁଲ ନେ ଦିଦିମାନଙ୍କର ଗୋଟେ ନାଚ ତାଲେ ତାଲେ ପଡ଼ବା, ଆର୍ ସେଟା ଆମେ ଦେଖମା, ଆମେ ବି ତାଙ୍କର ସୁରେ ସୁରେ ନାଚମା। ବୋଲେ ସେ ଜାମୁଡାଲି ହୋଇ। ରମା ସ୍କୁଲ ଆନୁଆଲ୍ ଫଙ୍କସନ୍ ଖତମ୍, ଲାଷ୍ଟ ନଚା ଡଗା ବି ଟିକେ ହେଇଗଲା, ଆଉ ବହୁତଟେ ଜାଗାରେ ବି ନଚା ଡଗା ଟିକେ ନି କରି ପାରନୁ ଭିଡ଼ିଓ, ତ ଖରାପ ନି ଭାବ, କିଏ ଖରାପ ଭାବଲେ ହେଲେ କାଣାଟେ ହେବା, ଆମେ ତ ଭିଡ଼ିଓ ବନେଇ ସାରନୁ, ଯେତେ ବନେଇଛ ଯାହା ଦେଖବାର ଯେ ଦେଖିଦେବ, ଖରାପ ନି ଭାବ, ଲାଇକ୍ ଟିକେ କରିଦେବ, ମତେ ଖୁସି ଲାଗ୍ବା, ମତେ ଖୁସି ଲାଗ୍ବା, ତମେ ଲାଇକ୍ କଲେ ମୋର ସବସ୍କ୍ରାଇବର ବଢ଼ବେ। କମେଣ୍ଟଟେ ମାରିଦେବ। କମେଣ୍ଟଟେ ମାରିଦେବ। ଆର୍ ଭାରତ କା ବଚ୍ଚା ବଚ୍ଚା ଜୟ ଶ୍ରୀ ରାମ। ସବସ୍କ୍ରାଇବ କରିଦେବ। ସବସ୍କ୍ରାଇବ କରବ, ସବସ୍କ୍ରାଇବ କରବ ଆମର ଚ୍ୟାନେଲକେ, ପ୍ଲିଜ୍। ପ୍ଲିଜ୍ ସବେ ଯେନ୍ ମାନେ ଭିଡ଼ିଓକେ ଦେଖିଦେଲନ, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ ଆର୍ ବହୁତ ସାରା ସେୟାର କର। ବହୁତ ବହୁତ ଧନ୍ୟବାଦ। Thank you. ଜୟ ଶ୍ରୀ ରାମ।